सांग मैंने कहते पछाड़े गोटे त्रिशूल चेक देदेवे मुझे षंड हो गली गणे नारायण रुद्रे अंबिके भास्करे तथा भिन्न भिन्न न कर्तव्यं पंचदेव नमस्तुते ओ कहीं बंद कलु बाहागर हम ना श्राद्ध पड़ो श्लोकटा देला पर गोटे शुभ मनासिक कामटा आरंभ करेंगे ना नहीं रज विषय कहूना पिला बोरिंग होउछन सेपटे आउ से श्लोक भगल पिला शुणुछंती जानी श्लोक कौन रज भाया गोटे उत्सव में मुझे श्लोकटा देली कौन खराब कली खाली दाबी हाँ बस बस मुझे दौर आरंभ कर दादा मु आरंभ करुच्ची मोर प्रिय कुनिजंग पंचायत कुनि कुनि भाई और भौणी माने एवं मो समवेत भोटर गण आज को दीर्घ 60 वर्ष 6 मास अवश्य दिन मोर मन ना से दिन ठारू आमे ए पंचायत रे महासमारोह रज महोत्सव पालन कर आसुचे बंधुगण आमर ये पंचायत रे कौटी पुची खेल कौटी लुडु खेल कौटी अन्य खेल सब किंतु मु बहुत क्लांत परिश्रम करी आज ये जो महान खेल कबाड़ी खेल को ये आयोजन करछि एवं दुई प्रतिद्वंदी की ये निमंत्रण करछि बंधुगण आम कुनिजंग पंचायत ये जो कबाड़ी प्रतियोगिता होछि जो दुई दल प्रतियोगितार भाग नहीं गोटे है आम कुनिजंग पंचायत युवक दल अन्यटी है कुनिजंग पंचायत युवती दल बंधुगण तेरे चलतु पड़िया मध्य को स्वागत करवा आमर युवक दल जो नेतृत्व नौ अधिनायक जे किसी नुआ करने करती उद्यम एवं नुआ किसी करने करती आशा सी होती मिस्टर सुसा नादी बबू मणिया आमे चौका छक्का प्रेम कबाड़ी प्रेम कबाड़ी चलतु स्वागत करवा अपर पक्ष युवक दल अधिनायिका जहाँकर कबाड़ी खेल बहुत निशा सी आउ कई नुह सी होती मिस लिसा सन बजार झियटी तुम्हारा नखा क्वालिटी मु सरपंच हिसाब से आज घोषणा करुअछि ये प्रतियोगिता रे जे प्रथम हम बा जितब ताकू मो तरफ बस्ताए चाउल और 5 किलो डाली दि तेरे आसतु ये खेल को मन भरी उपभोग करवा अबे आम कौन 4 जन आउ सब कड़े गले भाई मद पी सब जाक रजरे गढ़ुं जहाँ डाक मो माँ भून की शोधिले झील पिला सहित कि खेल अबे हे झील मान सहित खेलिले ही असल मजा आसे यहाँ पूर्व पुरुषर कथा अच्छी भाई माई गाई सहित कहीं खेलिया कहल इज्जत मत जीव कौन माई गाई कहते अबे चेमेडी मिलन दिन राति तो चेयर पकई मारी बसला माई गाई तुम हाइट देखुने मो हाइट ऊपर कहीं पड़ुछु बे तू सामनार से 4टा को देख आज पूरा टिफिन करी देवी किए जीव ए तू रबे ए तू जा मत डर है मान तू एडे डेंगाटा है हमु देखि डरी लेन डर लगुच कोन बे तू कोन माई चटा ना आलो हेलो सुनालो म ये तो टोका दल मु बा संढक संगे कबाड़ी खेली तांको गेचा मार देबी मते कथा कहबी ओल्हा लो ए फुटकुरी का को छाड़ू छाड़े रखा भाई जा छाड़ीबिनी भाई भाई
ମୁଁ ଯାଇଥାନ୍ତି ଯେ ହେଲେ ବୋଉ କହୁଥିଲା ମଙ୍ଗଳବାର କୁଆଡ଼େ ଯିବୁନୁ। ମଙ୍ଗଳବାର ତୋ ବୋଉ ତ ବୋଉ କେହି କାମ ନୁହଁ, ଏକୁଟିଆ ଯିବି 4 ଝିଅ 4 କାମ। ତୁ ଗଲେ କିଛି ନାହିଁ ଯେ ତୁ ଯଦି ମରିଯିବୁ ମୁଁ ପୁରା ଏକୁଟିଆ ହେଇଯିବି। ମନେ ନାହିଁ ଆରଥର ଯୋଉ ବୁଢ଼ୀଙ୍କ ସହିତ ମ୍ୟାଚ୍ ଚାଲିଥିଲା, ଗୋଟେ ବୁଢ଼ୀ ମତେ ମାଡ଼ି ବସି ତା ଖଇନି ଛାପ ମୋ ପାଟିରେ ପୁରେଇ ଦେଲା। ବୁଲି ବୁଲି ମତେ ସିନା ଟେକି ଆଇଲୁ, ତୁ ଯଦି ମରିଯିବୁ ମୁଁ ପୁରା ହତାଶ ହେଇଯିବି। ହାତୀ ଆଜ୍ଞା ଭାଇ। ତୁ ଯା ସେ ଛୋଟିଆଟାକୁ ଚକଟି ଦେ, ତାକୁ ଟିଫିନ୍ କରିବି। ଏବେ କୋଉଠି କୋଉଠି ହାତ ମାରି ଦଉଛୁ ବେ? ହୁ ହା ହୁ ହା ହୁ ହା ହୁ। ଧର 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 ମାଡ଼ି ବସଲ ମାଡ଼ି ବସଲ। ଏ ଚଗଣି ଖାଇଦ। ଆବେ ପଳେଇ ଆବେ, ଆବେ ଆ ଭାରି ମରିଯିବୁ ରେ। ଆମେ ଶୀଘ୍ର ପଳେଇଆ। ଚାଲ ମାରି ପକେଇଥାନ୍ତି ଏଇନା ଗୋଟେ ଇଜ୍ଜତ ଛାଡ଼ି ଦେଇଥାନ୍ତୁ। ଗୋଟେ କହିଲି ଗୋଟେ ଚେମ୍ପିଡ଼ି ଛୁଆ ସିଏ ତ ଜଣେଇ ଦଉଛି। ଏମିତି ସବୁ ଜାଗାରେ ମରି ମରି ସମସ୍ତେ ମରିଯାଉଛ, ମୁଁ ଲାଷ୍ଟ ବେଳକୁ ରହୁଛି ମାଡ଼ ଖାଉଛି। ସେ ଗୋଟେ 5ମ ଶ୍ରେଣୀ ଛୁଆଙ୍କ ସହିତ ମ୍ୟାଚ୍ ଚାଲିଥିଲା। ସେ ଛୁଆ ସମସ୍ତେ ତମେ ମରିଗଲ, ସେ ଛୁଆଣି ଚଖକୁ ଗୁଣ୍ଡ ମୋ ପାଟିରେ ପୁରେଇ ଦେଲେ। ହଁ ସିଏ ଆସିବ, ସେଇଟା ମୁଁ କହିବା ପାଇଁ ଯାଉଥିଲି। ଆସ ପଢା କାହାକୁ ପଠଉଛ? ଆଲୋ ଅପା, ଆମ ଦଳରୁ ଏବେ କିଏ ଯିବ? କିଏ ଯିବ? ଯୋଗଣି ଖାଇ ପଚାରୁଛି ଯେମିତି କୋଉ କ୍ରିକେଟ ଖେଳ ହଉଛି, ଧୋନି ବଇଛି ଷ୍ଟାଡିୟମରେ, କିଏ ଯିବ ତୁ ଜାଣିଲୁ? ଟୋକା ଗୁରା ଟୋକାଙ୍କ ଗହଣରେ କଲେଜରେ ଶୋଇ ପଡୁଛୁ, ଭିଡିଓ କରି ଛାଡି ଦଉଛୁ ଟୋକା ଗୁରାକ। ହେ ଅପା ଛାଡ ବା, ମତେ ପଠା, ମୁଁ ଦେଖିବୁ କେମିତିଆ ଖେଳ କରିବି। ଯେତକ ସବୁ ନାହାନ୍ତି ମୋ ସାଇଜର ସମସ୍ତଙ୍କୁ କାମୁଡି ପକେଇବି, ଆଉ ଯେତିକି ନାହାନ୍ତି ସମସ୍ତଙ୍କୁ କାଖ କରିକି ନେଇ ଆସିବି। କଣ ହଁ ବା, ଦେଖା ହଉଛି ଗୋଟେ କୁରୁମିଟାକୁ ଯେମିତି କହିବୁ କିଏ ଦଳି ଦେଇଛି, କହିଲା କର ନା କାଖେଇ ନେଇ ପଳେଇ ଆସିବୁ। ଠିକ ଅଛି ଯା ମାଡ଼ି। ଦେଖ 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 ବେହୋସ ହେଇଗଲା, ବେହୋସ ଏଇଠି ବେହୋସ ହେଇଯାଉଛି, ସିଆଡୁ କୁଆଡେ ଖେଳ କରିକି ଯାଉ। ଯା ସେଟା କଣ କୁକୁଡ଼ା? ଯାଉ ଧରୁନୁ। ଧରିଥାନ୍ତି ଯେ ବୋଉ କହୁଥିଲା କହିଲା ମଙ୍ଗଳବାର କାହାକୁ ଫାଷ୍ଟ ଧରିବୁନୁ। ମଙ୍ଗଳବାର ବି ଧରିବୁନୁ। ଯା ଧର। ସୁମିତ ମାରିବ, ସୁମିତ ମାରିବ ମାରିବ। ମୁଁ ଏବେ ରାହା ଛାଡି ଦେଇଥାନ୍ତି। ପଳେଇ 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 ରାହା ଛାଡି ଦେଇଥାନ୍ତି। ରାହା ଛାଡି ଦେଇଥାନ୍ତି। ଅଲଗା ଜାଗାରେ ତ ଭଲ ରାହା ନଗଉଛୁ 1.5 ଘଣ୍ଟା ଲେଖା, ଏଠି ରାହା ଛାଡି ଦେଇଥାନ୍ତୁ। ଗିଳିଲା ବେଳକୁ ତ BPL ଚାଉଳ କୁକୁଡ଼ା ମାଂସ କଂସେ ଲେଖା ଗିଳି ଯାଉଛୁ, ଖେଳ ବେଳକୁ କାହିଁ ନାହିଁ। ଧରି ପକେଇଥାନ୍ତି, ଖାଲି ଆଉ ଟିକେ ଆଗରୁ କହିଥାନ୍ତ ଧରି ପକେଇଥାନ୍ତି। ଧରି ପକେଇଥାନ୍ତି? ସେଟା ଧରି ପାରିଲୁନୁ, ଗଲା ଠୁଆରି କହୁଛୁ ଧରି ପକେଇଥାନ୍ତି। ଚେମୁଣ୍ଡି ଆସିକି ମୋ ଛାତି ଉପରେ ଗଞ୍ଜେଇ ଦଳି ଚାଲିଗଲା, ଧରି ପକେଇଥାନ୍ତି। ଠୁଙ୍କୁରି ତୁ ଜାଣିନୁ ବେ, ର ମୁଁ ଖାଲି ଯାଏ ଏଇଥର, ତାପରେ ତ ଦେଖିବୁ। ଏଇ ତୁଇ ପଠା ପଠା, ଆଉ ଯାଉ ପଠଉଛୁ ପଠା। ଭାଇ ଯାଉଛି ଏଇଥର ଦେଖିବୁ ଆଉ। ନା ନା ତୁ ଜାଣ ତୁ ଜାଣ, ତୁ ଯା। ଭାଇ ମୁଁ ଯାଇଥାନ୍ତି, ବୋଉ ଯଦି ମଙ୍ଗଳବାର ନ ପକେଇଥାନ୍ତା ଯାଇଥାନ୍ତି, ସେ 4ଟା ଥାନ୍ତେ। ହଉ ଏ ତା ବୋଉ ମନା କରୁଛି, ତୁ ଯା। ଭାଇ ମୁଁ ଆଉଥରେ ଯିବି। କଣ ଆଉ ଥରେ ଯିବୁନୁ? ଜମା ଦଉଛି ଚଲ। ପଛ ଘୁଞ୍ଚା ନାହିଁ ବୀରର ଜାତକେ, ଯା ମାଡ଼ି ଯା, ଯା ଦଳି ଦିଆ ଆସି। ଜଗଣି ଖିଆକୁ ଧର ଧର ର ର ଛାଡ ଛାଡ ଆଲୋ ଗୋଟେ ତୋड़ ତାପରେ ଅପା ଏଟା ଜିଦିଆ ଟୋକାଟା, ମୁଁ ତାକୁ ଦଳି ସାଇଲିଣି କିନ୍ତୁ ସେ ରାହା ଛାଡୁ। ର ଜଗଣି ଖିଆ ମୁଁ ଦଉଛି, ର ଏଇ ବାଟା ଚପଲ ଶୁଙ୍ଗେଇକି ତା ରାହା ଛାଡୁଛି। ଜଗଣି ଖିଆକୁ ଗଲା ଏକାଥରେ ଛାଡିଦେଲା। ଏଇ ଟେକି ନିଅ ଟେକି ନିଅ ଟେକି ନିଅ। ଚପଲ ଶୁଙ୍ଗେ ମାରିଲେ ଆବେ ହେଇ ସରେ ଅମୁକୁ ଖୁଏଇ ପିଏଇ ପୋଷିଛି କଣ ଏଇଥିପାଇଁ ଗୋଟା ଗୋଟା ମରିବ ବୋଲି। ଭାଇ କିଛି ଟେନସନ୍ ନାହିଁ, ତାଙ୍କର ଏବେ କାହା ଗୋଟେ ପଠେଇବେ, ଟୋଟାଲି ଏଇ ଖଇନି ଭଳିଆ ଜଳିବି, ଡାକିଦେବି। ଓ ପଠା କାହାକୁ ପଠଉଛ? ଆସ ରେ। ଆଲୋ ଅପା ଏବେ କିଏ ଯିବ? ଏବେ କିଏ ଯିବ? ଏବେ କିଏ ଯିବ? ତୁ ତ ଯିବୁନି, ତତେ ଲାଜ ଖାଇବୁ, ମରି ଯାଉନୁ। କାହିଁ ଆଇଥିଲୁ ଏଠିକି? ତୁ ଯାଉନୁ ଲୋ। ସୁମିତ ଭାଇ ମୋ ଲଭର ବଡ ଭାଇ ହେବେ। ଓ ଦେଖୁ ଖେଳ ପଡିଆରେ ଦେଢଶୁର ଭାଇ ବୋଉ ସମ୍ପର୍କ, ଆଉ ଏଠି ଯାତ୍ରା କରୁନୁ। ଯା ଲୋ, ଖେଳିବାକୁ ଆଇଛନ୍ତି ଏଠି ଦେଢଶୁର ଭାଇ ବୋଉ ଶାଶୁ ଶ୍ୱଶୁର।
ଭାଇ ବୋଉ କହିଛି ଆଜି ମଙ୍ଗଳବାର ଯେ ଆଖି ମାରିବ ତାକୁ ଛୁଇଁବୁନି ବୋଲି ନହେଲେ କଣ ମତେ ନିଅଣ୍ଟ ଗୋଟା ଗୋଟା କରି ବର ଗଛ ଟାଙ୍ଗି ଦେଇଥାନ୍ତି ହଁ ଟାଙ୍ଗି ଦେଇଥାନ୍ତି ବର୍ତ୍ତମାନ କଣ କରିବା ଭାଇ ତମେ ଖାଲି ମୋ ରାଣ ଫିଟାଅ ଗୋଟା ଗୋଟା ନ ଚକୁଡେ ଦେଇଛି ତାହେଲେ ମତେ କହିବ ମାଟୁ ଚାଟୁ ତ ମଙ୍ଗଳବାର ଫିଟୁ ଭାଇ ଆଶୀର୍ବାଦ ଦିଅ गली गली तेरी लाहौर जली जियो रे बाहुबली कबट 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 जोगणी खिया ए घुच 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 केते रान हम देखि जोगणी खिया कबड्डी करिवु ना आम सारे खेलिवु छाड़ रा छाड़ रा छाड़ छाड़ जोगणी खा रा छाड़ बाड़ी पड़ा रा छाड़ छाड़ छाड़ी छाइलानी छाड़ी छाइलानी उठा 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 नहीं जा धर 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 बो मना करथला मंगलवार क्या छुईबुनु कि क्या देखबुनु फोपाड़ी देले शुणु मो बो कहते मुझे देई घर भी जी रजटा तो कंट्रोल कौन मु जानथली लास्ट को मत ही जीवा पड़ो शुण तुम गोटे कम कर तुम कपटा सीटू आण साउ स्टोर को जाओ चाउल डाली फाली नियो कहीं कहल मु कॉन्फिडेंस ये 4 जन को मु 4 कांधे नहीं आसी तुम ठिया खाली देख है भाई आसची ताले देखी जुबरे बहुत बाड़ो ना मो आलो नानी ये कोन बागाड़ी बागाड़ी कहूची किलो एटा घोड़ा मधु एटा जाननु ये मद पी की रास्ता कड़े गड़े आसु आसु ता छल्ले के छिछि बाकाड़ी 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 नो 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 बाकाड़ी दूरी बाकाड़ी नंबर दूरी बाकाड़ी नंबर दूरी बाकाड़ी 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 नाकु गुटाणो बाकाड़ी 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 छाड़ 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 बोला ये जोगणी खाऊ सिमिति हबनी आगु धर ए धर आगु उठा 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 आगु उठा आगु धर मधुआ कहला बाकाड़ी फुट जा ओ हेई गला ए जोगणी खिया कुआ जाऊ खेल पाए जाए सरीनी ना ना खेल एति थाउ मु नानी घर आसे हाँ मु बार आ देनी आलो नानी माड़ी जा ए माड़ी बड़ा र खेल सरी नहीं बा कबड्डी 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 फिस्ट कर नियाला आको फिस्ट कर दियो अरे चंदू अरे झील गुड़ाक कौन टोका को टेकी नहीं जाऊँ बाड़ी पड़ा कौन कहूलु माई गाई आंक सारे किए खेल ना मोर भूल हो जाची मु खेलिबिनी ए लो आको गोटे काम कर आको एरोप्लेन भाया छाते लगे दवा 1 2 3 अबे कोला कुआड़े देखुनु ता लुगा तले बैठब आउ डोली खेलिबिनी एका थर के जाई बर गछ डाइरे लागिला जाई आउ दिने खेलिबो हम संगे हेलो एपट कोन बंधुगण आज सुखर कथा मु बहुत आनंदित यही खेल रे यही प्रतियोगिता रे आमर युवती दल जो अधिनायिका लिसा सी आज कृतित्व लाभ करी दल को विजयी कर कहवा कथा जो जो देश में महिला मैंने आगाती से देश आगे चले आज मो ये कुलीजंग पंचायत महिला माने बा झील मैंने एत आगे मु जानी भारी खुशी देखी भारी खुशी आनंदित रोची आलो नानी आबा आलो कुआडे नौ चलो मते टांटाणिका आलो नानी तो पई हमें पूरा कबड्डी मैच जीतीचु आसे तते आज दोली रे झुलेवा दोली खेलिबी हेलो दोली खेलिबी किमिति खेलिबी आलो ये की दोली खेलो आलो नानी बस होबा ओ बसी खेलिबी हां बा आ से कथा कहू ना आओ धर हलो मुटे बसे नहीं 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 अरे
ମୁଁ ଡାଇଲଗ କହିଛ ରେ ନାଇଁ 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 ଆମ ଓଡ଼ିଶାରେ ଏମିତି ହୁଏନି ଆଉ କୋଉଠି ହୁଏ ଆଉ କୋଉଠି ହୁଏ ତମ ଓଡ଼ିଶାରେ ଏମିତି ହୁଏନି ଆଉ କୋଉଠି ହୁଏ ଆଉ ମୁଁ କ'ଣ କହୁଥିଲି କି ତମେ ତାହେଲେ ଦୋଳି ଖେଳିବ ନା ମଲା ଦୋଳି ଖେଳିବାକୁ ଆଇଛ ଖେଳିବୁନୁ ଆଉ କ'ଣ ଏଠି ବଡି ପକେଇବାକୁ ଆଇଛୁ ରାକା ବାଘା ଭାଇ ଗଛରେ ଚଢିଥିଲା କିଏ କିରେ ରକା ଭାଇ ଦୋଳିଟା ବାନ୍ଧିଥିଲା କିଏ ଇଏ ପିଲା ଭାଇ ଏ ସବୁ ଯୋଉମାନେ ଆସି ଏଠି ବସି ଖେଳୁଛନ୍ତି ସେମାନେ କିଏ ରେ ଆମେ ଜାଣିନୁ ଭାଇ ଇମ୍ପସିବଲ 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 ଏମାନେ ଦୋଳି ଖେଳିବା ଇମ୍ପସିବଲ ଏ ତୁ ଗୋଟେ କାମ କର ଏ ବାହାରଟା ଟିକେ ଦଳୁଥା ମୁଁ ଆକୁ ଟିକେ ଦଳି ଦିଏ ଜଗଣିଖିଆ ଏତେ ମାଡ଼ ଖାଇଲେ ଆହୁରି ସୁଧୁରିଲୁ ତୋଟାରେ ତୋ ବୋପା ଲଗେଇଥିଲା ଦୋଳି ଏଠି ଆସି ଆମକୁ ଅଟକଉଛୁ ଗାଁରେ ରୋମିଓ ବେଶୀ କଥାବାର୍ତ୍ତା କରୁଛୁ ଗାଁ ଭିତରେ ମିଳିମିଶି ଦୋଳି ଖେଳ ମିଳିମିଶି ରଜ ପାଳନ କର ଝଗଡ଼ା କରନି ଗାଁର ନାଁ ଖରାପ ହଉଛି ହେଲା ମୁଁ ଆସୁଛି ସୁଶା ଭାଇ ହଁ ସେ ଠିକ କଥା କହିଲେ ଭାଇ ହଁ ବା ଆମେ ତାଙ୍କ ସାଙ୍ଗେ କାହିଁ ମାଡ଼ ଗୋଳ କରିବା କ'ଣ ଦରକାର ଲାଗି କାଠୁ ମାଡ଼ ଖାଇବା ବହେ ସେକୁଛନ୍ତି ପରା ହଁ ଚାଲୁନ ହାପି ରଜ କହି ପଳେଇବା ଇଏ ନାନୀ ହଁ ହାପି ରଜ ହାପି ରଜ ଟିପୁ କ'ଣ କହୁଛୁ ଯିବା ନାନୀ ଟିକେ ଦୋଳିରେ ବସୁନାହାନ୍ତି ଆମେ ଟିକେ ଝୁଲେଇ ଦେଇ ପଳେଇଥାନ୍ତି ଓ ଆହା ଚାଲି ଆଇଲା ମୋ ସରାଗ ମତିଆ ଭାଇ ଦିନେ ଅଧେ ତ ତୋର କାହିଁ ଭଉଣୀ କଥା ମନେ ପଡୁନଥିଲା ହଁ ରଜକୁ ଗୋଟେ ଝିଅ ପିଲାଙ୍କ ପର୍ବ ଭାବିକି ଆମକୁ କମଜୋର ଭାବିଥିଲେ ଶୁଣ ଝିଅ ଆଜିକାଲି କୋଉ ଗୁଣରେ କମ୍ ନୁହନ୍ତି ସିଏ କବାଡି ଖେଳ ହଉ କି ଏରୋପ୍ଲେନ୍ ଚଲେଇବା ହଉ ହେଲା ହେଇଲୋ ବସାଲୋ ମତେ ଦୋଳିରେ ନାନୀ ମୁଁ ଗୋଟେ ମୁଣ୍ଡୁ ଉଡ଼ା ଦେବି ମୁଣ୍ଡୁ ଗଳା ନା ଆଉ କ'ଣ ବସାଲୋ ମତେ ହଁ ଗୀତ ବୋଲ ଝୁଲା ବନସ୍ତେ ଡାକିଲା ଗଜ ଟୁଣୁ